ນີ້ຄືປາແຫ້ງຂອງແມ່ເຖົ້າອອນພີ່ນ້ອງ ລາວຕາກແຫ້ງໄວ້ເດ້ ເມື່ອວານນີ້ກໍເຊາະປາດເຮັດປາແຫ້ງເມື່ອວານນີ້ລະພີ່ນ້ອງ ລາວມາລາວກໍມາຄ້າງໄຟໄວ້ເດ້ ເພາະວ່າແດດບໍ່ມີເນາະ ຄ້າງໃສ່ໄຟໄວ້ ໄວ້ກິນຍາມກ່ຽວເຂົ້າ ໄດ້ຫຼາຍເຕີບຢູ່ເດ້. ອັນນີ້ນະໂຕຂອງໂຕເມື່ອວານເນາະ ທີ່ປັ່ນກັນແລ້ວ ກໍໄດ້ກັນຜູ້ລະສ່ຳນີ້ລະພີ່ນ້ອງ. ຕາແຊບບໍ່ພີ່ນ້ອງມື້ນີ້ ປີ້ງກິນຕອນເຊົ້າເນາະ ກັບຕຳບັກຖົ່ວ ຍາມກ່ຽວເຂົ້າ ຫອມໆເລີຍພີ່ນ້ອງ. ເຖົ້າຂ້ອຍແບກກັນກະສອບຫຍ້າໄປແລ້ວພີ່ນ້ອງ. ໃຫຍ່ເອີຍ ລູກເຕົ້າຫິວແລ້ວ ໄປເລີຍພຸ້ນ. ງານປະຈຳແມ່ເຖົ້າຂ້ອຍພີ່ນ້ອງ ຄູ່ມື້ນີ້ເດີ ເບິ່ງເພິ່ນເອົາຫຍ້າໃຫ້ງົວ ນອນຕື່ນມາກະນີ້ແຫຼະວຽກເພິ່ນພີ່ນ້ອງ ແບບວ່າສະໝອງຈູນຂຶ້ນມາ ຄືລຸກຂຶ້ນມາປຸບປີດນີ້ຄືບໍ່ໄດ້ຊ່ວຍໜ້າໃດ ຕື່ນປຸບແລ້ວກະຖືຫຍ້າແບກມາໃຫ້ລູກເພິ່ນໂລດ. ກ່ຽວມາແຕ່ໝ່ອງມັນບໍ່ໄດ້ນະ ໝ່ອງຊື້ມັນພຸ້ນ. ເອີ ໄປກ່ຽວແຕ່ຢູ່ໃນບ້ານພຸ້ນ. ລູກເພິ່ນສອງໂຕ ມັນບໍ່ໄດ້ກິນຫຍ້າທຳມະດາ. ຫ້ວຍ ລູກສວຍລວຍໆມາກເຮີ້ຍ ລູກກະລູກອີ່ຫຍັງເກາະ ອີກກະສອບເພິ່ນ ກະສອບສອງເພິ່ນ. ສະບາຍດີເດີພີ່ນ້ອງ ສະບາຍດີຍາມເຊົ້າເນາະ. ມື້ນີ້ຕອນເຊົ້າບໍ່ໄດ້ລົງໂຕ່ງພີ່ນ້ອງ ເພາະວ່າຄືນນີ້ພໍ່ຕາຊ້າງລົງແລ້ວ ໄດ້ປາຄໍ່ປະມານຫ້າໂຕແລ້ວ ລາວວ່າ. ລູກກະລູກເຈ້ ນັ່ງກິນນອນກິນ. ໄວ້ຊື້ໝາກກະດິ່ງທອງກະດິ່ງຄຳມາໃຫ້ມັນພີ່ນ້ອງເອີຍ. ມື້ນີ້ໄດ້ຊິໄປຊື້ ເອົາກະດິ່ງທອງເດີ ມັນຈັ່ງສົມກັບຖານະແດ່ ສົມກັບຊື່ມັນແດ່ ກະດິ່ງເງິນ ກະດິ່ງທອງ ຜູ້ ກິນກະກິນ ບໍ່ໄດ້ກິນຫຍ້າທຳມະດາເດີ ເລືອກຜູ້ໃດ ຫຍ້ານີ້ກະບໍ່ກິນ ມັນຮູ້ຢູ່ນີ້. ຮູ້ແນວໃດ? ບໍ່ຮູ້ ເອົາເກືອໃຫ້ມັນກິນແດ່. ເກືອໃສ່ເຂົ້າ. ປັ້ນໃສ່ເຂົ້າ ອ້ວນພ້ອມເດ້ ຈັກປັ້ນ ແລ້ວກໍເອົາເກືອໃສ່ມືໃຫ້ມັນກິນຫັ້ນເດ້ ມາລະ. ເກືອລະປັ້ນໜ້ອຍເນາະ. ເອົາເກືອມາໂຮຍກ່ອນຊູ. ບໍ່ ເອົາເກືອໃສ່ມືເຈົ້າ ແບມືໃຫ້ມັນເລຍນີ້ ມັນຈື່ແລ້ວ ບັດເທື່ອໜ້າເຈົ້າມາ ເຈົ້າແບມື ມັນແລ່ນມາໂລດໃດ. ເອີ ວິທີເຮັດໃຫ້ງົວຮູ້ ຖ້າມັນເຄີຍເລຍເກືອໃນມືເຮົາແລ້ວ ມັນເທື່ອໜ້າມາ ມັນແລ່ນມາໂລດເດ້ພີ່ນ້ອງ. ງົວມັນຈື່ເທົ່າໃດ ມັນກໍສະຫຼາດຄືກັນເດ້. ຕອນບອຍລ້ຽງກໍເຮັດແນວນີ້ເດ້ ງົວຊື້ໃໝ່ ຫຼືວ່າງົວນ້ອຍມັນແຫ່ ພໍມັນໄດ້ຊິມເກືອໃນມືເຮົາແລ້ວ ເຮົາມາເຮົາແບມື ມັນແລ່ນມາໂລດເດ້ ບໍ່ຍາກ. ນີ້ແຫຼະລູກຂອງແມ່ເຖົ້າບອຍພີ່ນ້ອງເອີຍ ເພິ່ນມີສອງໂຕ ງານຫຼັກຂອງເພິ່ນ. ໃຫ້ມັນລ້ຽງດູ. ລູກກິນຢູ່ບໍ່ລູກ? ອ່ະ. ມັນຊິເລຍຢູ່ບໍ່? ມັນບໍ່ເຄີຍ ໃຫ້ມັນຕະຫຼອດນະ ມັນກໍຊິເຄີຍ. ຕະແຕະໃສ່ປາກໃສ່ດວງມັນນະ. ເຮົາເຮັດອັນນີ້ເດ້ ເວລາງົວມັນບໍ່ຮູ້ ຄັນມັນເຄີຍກິນເກືອແລ້ວມັນຈື່ແທ້ເດ້. ແຕະ ແຕະ ຕຸລວດໃສ່ປາກມັນໂລດນະ. ມັນບໍ່ມັກເກືອຈັກ. ມັກແຫຼະ ແນວນີ້ແຫຼະ ຄັນແລກໆ ມັນບໍ່ໄດ້ກິນເດ້ ມັນບໍ່ເຄີຍ. ະສອບເງິນກະສອບທອງເພິ່ນ. ກ່ຽວມາພຸ້ນພີ່ນ້ອງ ເອົາໝ່ອງ ເອົາງົວມາພຸ້ນລະ. ຈັບລວດໃສ່ປາກມັນແລ້ວນະ ມັນບໍ່ກິນດອກງົວ ມັນບໍ່ເຄີຍ. ລວດໃສ່ປາກບາດໜຶ່ງ ມັນເລຍແລັບບາດໜຶ່ງ ໂອ້ ຕ້ວຍໃສ່ປາກມັນໂລດ. ອັນນີ້ ກິນບໍ່ກິນ ກິນບໍ່ກິນ. ຕ້ວຍໃສ່ຄູ່ມືມັນກໍເຄີຍເລີຍ. ມັນບໍ່ໄດ້ຍາກດອກພີ່ນ້ອງ ຢາກໃຫ້ງົວອ້ວນນະ. ຄັນກິນຫຍ້າຫຼາຍ ຄັນບໍ່ສີດຢາວິຕາມິນ ບໍ່ລົງຖ່າຍໃຫ້ມັນກໍບໍ່ອ້ວນ. ກັບເພິ່ງໆກໍກ້ອຍຮຳໃຫ້ມັນກິນນະ. ກ້ອຍຮຳເນາະ. ເຮົາມີແຕ່ເຮັດແນວນັ້ນນະ. ຊີກໍວ່າໃສ່ຫົວອາຫານນຳ ຫົວອາຫານມັນນະບໍ? ຫົວອາຫານໝູ ບໍ່ໃຫ້ກໍໄດ້ດອກ ໃຫ້ແຕ່ຮຳ ເພາະມັນກິນອີ່ມ. ເຮົາຕະກີ້ກໍເຮົາກໍມີແຕ່ໃຫ້ແຕ່ຮຳ. ມັນຢຽບ ເຂົາມັນຢຽບ ມັນບໍ່ໄດ້ກິນໃດ. ຊິໄປຂຸນໃຫ້ມັນສ່ຳອ້ວນອີ່ຫຼີລໍ ຕິດຊິງຂາຍບໍ ຈັ່ງຊິໃສ່ຫົວອາຫານ. ຄັນງົວເຮົາສີດຢາໃສ່ທ້ອງວິຕາມິນໃຫ້ມັນຕະຫຼອດ ບໍ່ຂາດຄືໝູນະ ອ້ວນ. ສ່ວນຫຼາຍຄົນບ້ານເຮົາເຂົາເຈົ້າກໍບໍ່ຄ່ອຍໄດ້ສີດຍົງສີດຢາໃຫ້ມັນ ບໍ່ໄດ້ບຳລຸງຫຍັງມັນ ກໍເລີຍບໍ່ຄ່ອຍອ້ວນນະພີ່ນ້ອງ. ປູກໄວ້ແຕ່ວານບໍ່ໄດ້ປ່ອຍ ຝົນຕົກມື້ວານ ຝົນຕົກຄືເບິດມື້ ເນາະ. ອ້າວ ໃຫຍ່ໆໄວ້ເດີລູກເດີ ພາອອກແມ່ແຜ່ລູກຈັກ 10 ໂຕນີ້. ຊ່ຳນີ້ກໍ ຊ່ຳນີ້ ຜູ້ລ້ຽງງົວກໍຕັດຫຍ້າໃຫ້ຄູ່ມື້ພີ່ນ້ອງ ຝົນຕົກ. ບາດນີ້ເພິ່ນໃຫ້ມັນກິນອັນນີ້ຄູ່ມື້ ມັນຊິເຄີຍເດີ ມັນຊິຖ້າກິນຢູ່. ເອົ້າ ເຫັນບໍ່ ເຮົາລ້ຽງອີ່ຫຍັງຄືກັນນັ້ນແຫຼະ ຄັນເຮົາມາປ້ອນໃສ່ປາກມັນແນວນີ້ ມັນຊິນອນຖ້າກິນຢູ່. ວ່າແຕ່ອັນນີ້ກໍເລີ່ມແລ້ວນີ້ ເລີ່ມເຫັນເຮົາຖືກະສອບມັນແລ້ວກໍ ແລ່ນນຳລະ. ຈື່ ເຫັນກະຖືກະສອບມາກໍແລ່ນນຳກົ້ນ. ມື້ນີ້ຄືຊິບໍ່ໄດ້ລົງເຝົ້າພີ່ນ້ອງ ຝົນບໍ່ຕົກ. ບໍ່ໄດ້ລົງໄປຈາກມື້ເຊົ້າ. ບໍ່ມີ ມີແຕ່ພໍ່ເຖົ້າຊ້າງລົງແຕ່ເດິກໆ ຕີ 2 ຕີ 3 ຕີ 3 ໄດ້ປາຄໍ່ຫ້າໂຕແລ້ວ. ທະລຸນບໍ່ ຈັກໄລ່ສວຍໆ ຄັນແດດອອກນີ້ປາເຄັງລົງ ເພາະວ່ານ້ຳຍັງໄຫຼແຮງເດ້ ຖ້າຟັງເບິ່ງສວຍໆ. ອັນນີ້ຄືໄຫສົມບັດພີ່ນ້ອງ ສົມບັດເປັນຖາວອນ ປາຄໍ່ນ້ອຍ ອັນນີ້ ຂັງປາຄໍ່ໄວ້ກິນເນາະ ແລ້ວກໍເຮົາກໍໄວ້ຕາກແຫ້ງຫັ້ນລະ ເພາະວ່າເພື່ອຊິຕາກແລ້ວພີ່ນ້ອງເນາະ ມັນບໍ່ແມ່ນງ່າຍ ເຮົາເຊາະແລ້ວ ເຮົາກໍຕ້ອງມາໝັກມາຕາກ ຕາກກໍຕາກບໍ່ໄດ້ພີ່ນ້ອງ ມັນບໍ່ມີແດດເດ້ ເຮົາຕ້ອງໄດ້ໃຊ້ອ່າງນັ້ນລະ ໃຊ້ຖັງຕາກນັ້ນ ຂັງແດດ. ກໍເລີຍວ່າຖືປາເສັກ ປາເສັກເນາະ ໄດ້ປາເຄັງໃຫຍ່ຊ່ຳນີ້ເນາະ. ບໍ່ໄດ້ມີບໍ່? ວັນເດ້. ມັນຊິຂາຍບໍ່ລະ? ເອົ້າ ເຫັນມັນໂພສໂລລະ 100 ຖາມມັນນະ ບໍ່ຂາຍແນ່ ມັນຊິອອກເບິດໜອງເລີຍ. ນີ້ແຫຼະພີ່ນ້ອງ ຄັງສົມບັດຖາວອນເດ້. ອັນນີ້ອີກໄຫໜຶ່ງເພິ່ນ ໄຫປາດຸກແມ່ຖາວອນພີ່ນ້ອງ. ປັນກັນແລ້ວເບິດເລີຍໃດ໋ ອັນນີ້ຂອງລາວຕ່າງຫາກເນາະ. ນີ້ປາດຸກລາວ ປີນີ້ປາດຸກຫຼາຍພີ່ນ້ອງ ກໍເລີຍໄດ້ຫຼາຍເນາະ. ປັນກັນແລ້ວກໍພໍໄດ້ກິນຢູ່ໄດ໋ ພໍໄດ້ຕາກແຫ້ງໄວ້ກິນຢູ່. ຂອງແມ່ເຖົ້າບໍ່ມີສອງໄຫບໍ່ແມ່ເຖົ້າ ປາດຸກ ຢູ່ໜ້າບ້ານອີກໄຫໜຶ່ງແມ່ນບໍ່? ເພາະວ່າຂັງລວມກັນຫຼາຍໂຕບໍ່ໄດ້ເດ້ພີ່ນ້ອງ ມັນຕາຍ. ລາວກໍເລີຍໃສ່ແຍກອີກໄຫໜຶ່ງລາວວ່າ. ອັນນີ້ແຄ່ສ່ວນໜຶ່ງເດ້ ຍັງອີກໄຫຢູ່ໜ້າບ້ານອີກໄຫໜຶ່ງເດ້. ສົມບັດລາວ ຖາວອນປາແຫ້ງລາວຕາກຮຽບຮ້ອຍພີ່ນ້ອງ. ຖອດເອົາໃສ່ຖົງຢາງເຂົ້າຕູ້ເດີພີ່ນ້ອງ. ປານະ ຄວາມກອບນະ ບໍ່ໃຫ້ເວົ້າພີ່ນ້ອງເອີຍ ກິນໄດ້ ສຸກເລີຍ ຄ້າງໃສ່ໄຟເນາະ ຈົນສຸກ ຄ້າງໃສ່ໄຟຈົນສຸກ ຈົນສຸກກໍສຸກອະແຫ້ງ. ມີຜູ້ໃດມັກກິນນະພີ່ນ້ອງ ປາແຫ້ງນີ້ຈ້າ ນີ້ຜູ້ໃດມັກກິນກໍມາເດີນີ້ ນີ້ປາແຫ້ງ ມີແຕ່ຖ່າຍອ້າງເຂົາເຈົ້າ ຢາກນ້ຳລາຍໄຫຼນຳເລີຍລະ. ນີ້ແຫຼະຂອງແຊບຈ້າ ກິນກັບຕຳໝາກຖົ່ວ ມື້ກ່ຽວເຂົ້າເນາະ ຍາມເຊົ້າ ເພາະວ່າຍາມເຊົ້ານີ້ເຮົາກິນຫຍັງກໍແລ້ວເດ້ພີ່ນ້ອງ ເພາະວ່າຟ້າວນຳກ່ຽວເຂົ້າເນາະ ຍາມທ່ຽງພຸ້ນແຫຼະ ເຮົາຈັ່ງຫາກັບເຂົ້າ ສ່ວນຫຼາຍກໍມີແຕ່ຍາມທ່ຽງ ກັບຍາມຄ່ຳ ກັບບາງເທື່ອຍາມແລງເຮົາເມື່ອຍ ເຮົາກ່ຽວເຂົ້າ ແມ່ນ ກິນງ່າຍໆໄປ ຊິມາວົນຫາເຮັດກິນຍາກເນາະ ບໍ່ຄືຕອນທ່ຽງ ຖ້າຕອນທ່ຽງຄືຕ້ອງວົນຫາເຮັດກິນ ຫຼາຍຄົນ. ໂອ້ຍ ມັນຫຼາຍແລ້ວ ເອົາໃສ່ເບິ່ງນີ້ ໄປອອກມາເດີ ມັນຊິເນົ່າແລ້ວ ເອົາໄປເອົາມາ. ປີນີ້ຖືວ່າກະໄດ້ຫຼາຍກວ່າປີແລ້ວຢູ່ພີ່ນ້ອງ ປາຄໍ່ ປີແລ້ວປາຄໍ່ປາເຂັງໄດ້ປ່ອຍມັນໜ້ອຍນະ ປ່ອຍລົງໜອງ ແມ່ນ 10 ກວ່າຖັງພຸ້ນມັ້ງ ລວມແລ້ວ ປ່ອຍລົງໃນໜອງອັນຢູ່ເທິງຖຽງນີ້ແຫຼະພີ່ນ້ອງ. ປ່ອຍຫຼາຍ. ປີນີ້ປາຄໍ່ກໍປ່ອຍຫຼາຍຖັງຢູ່ ແຕ່ວ່າມັນຫາກມີແຕ່ປາຄໍ່ຫັ້ນເດ້. ກາແຟ ກາແຟ ກາແຟ. ຍາດໝູ່ແລ້ວບໍ່ກາແຟ. ເອົາໄປມາເຮົາບໍ່ເມືອເຮືອນໄດ໋ ເຝົ້າກັນຢູ່ນີ້ ນອນກໍພາກັນຂຶ້ນມານອນເທິງເຮືອນ. ອາລິດກໍເມືອນອນບ້ານແລ້ວພີ່ນ້ອງ ງຽບໆເລີຍບາດນີ້ ງຽບສະເໝາະສະມີ ຢູ່ໃຜຢູ່ມັນເລີຍ. ຕອນຢູ່ນາຈັກສຽງຫຍັງກະເທິກ ພາກັນຫຍອກກັນ ພາກັນຫຍອກເດ້ ໄອ້ທຳ ໄອ້ທຳເອີຍເມີຍ ຫຍອກເພິ່ນຍາມມື້ເຊົ້າຕື່ນມາກໍແຍ່ ເອີ້ນຫາເອື້ອຍ ເອື້ອຍຍ່າງກາຍກໍແວກນັ້ນແຫຼະ ໄອ້ທຳຍ່າງກາຍກໍ ເພິ່ນໃຫ້ເຂົາຫຼິ້ນນຳ ກໍບໍ່ໄດ້ອຶກກະທຶກເດ້ແມ່ ກໍແບບວ່າແບບເກົ່າຫັ້ນນະ ກໍແບບຮອດຍາມຢາກເລາະກໍຢາກເລາະຫັ້ນນະແມ່ເຖົ້າ. ມັນໄດ້ໃຫຍ່ແລ້ວກໍຄັນບໍ່ພາໄປເລາະ ແລ້ວກໍບໍ່ນອນໃດ ຄັນເຮົາພາໄປຫຼິ້ນແລ້ວມາແລ້ວກໍນອນຫັ້ນນະ ເຄີຍແລ້ວ. ຫາກະເລີ່ມແບບຫັດເວົ້າພີ່ນ້ອງ ຄັນຍາມເຊົ້ານີ້ເພິ່ນມັກເວົ້າເດ້ ເອື້ອຍເມີຍຍ່າງກາຍບອກ ເອີ້ນເອື້ອຍເມີຍດູ ເອື້ອຍເມົາ ເມົາ ໝໍ ມັນເວົ້າໄດ້ໃດ ເອື້ອຍເມົາ ໝໍ ເອື້ອຍເມົາ ກຳລັງເລີ່ມຫັດເວົ້າ. ຜູ້ແລກກ່ຽວເຂົ້າ ກ່ຽວເຂົ້າແລ້ວພີ່ນ້ອງ ຈັ່ງຊິໄດ້ອອກມາໃໝ່ເນາະ ມ້າງເຮືອນ ນີ້ແຫຼະ ຢູ່ບ້ານພັດຄິດຮອດນາ ບັດຢູ່ນາພັດຄິດຮອດບ້ານ ບັດນອນຢູ່ນາພັດມ່ວນເດ້ ແບບເຮົາຢູ່ກັນຄົບໜ້າຄົບຕາພັດ ກິນເຂົ້າກໍແຊບ ເຮັດຫຍັງກໍມີວຽກເຮັດ ແຕ່ຢູ່ນາເຮົາກໍແບບຖ່າຍຄລິບກໍສະບາຍເດ້ພີ່ນ້ອງ ບໍ່ໄດ້ທ່ຽວອອກທ່ຽວເຂົ້າຈັ່ງຊີ້ນະ ກັບມ່ວນ ມັນຢູ່ຫຼາຍຄົນເນາະ ຊຸມແຊວ ຢູ່ນາເດ້ເນາະ ແມ່ນ ເຮັດນັ້ນເຮັດນີ້ ເພາະວ່າໝູໝີກໍຢູ່ນາເດ້ ກັບຍາມນີ້ກໍເຂົ້າກໍຢູ່ນາເນາະ ຢູ່ບ້ານກໍທ່ຽວອອກທ່ຽວເຂົ້າເອົາ. ນັ້ນແຫຼະ ຈັ່ງວ່າອອກມານອນນາ ຄິດຮອດບ້ານ ຢູ່ບ້ານຕື່ນມາກໍຊິຖ່າຍຫຍັງເດ້ ຄັນມານີ້ເຮັດນັ້ນຜູ້ນັ້ນເຮັດນີ້ ແລ້ວກໍຖ່າຍຄລິບ ແມ່ນ ເຮົາກໍ ບໍ່ໄດ້ຍາກ ກໍຄິດຊະວ່າເນາະ ຂະໜາດຜູ້ຢູ່ໃນເມືອງເຂົາກໍຕື່ນມາກໍຢູ່ໃນເມືອງ ແມ່ນ ບໍ່ມີແນວຖ່າຍ ແມ່ນ ແຫ້ງຈົນຖອດບໍ່ໄດ້ ໂພດໂພ. ກັບເຮົາບັດເຄີຍຢູ່ນຳກັນຫຼາຍຄົນເນາະ ແລ້ວເຮົາກໍແບບນີ້ແຫຼະ ເຮົາຢູ່ນຳກັນຫຼາຍຄົນກໍຄິດຮອດກັນ ເມື່ອກໍອອກມາຫຼິ້ນນຳກັນ ເຢັນ ກໍເຢັນລະ ຢູ່ນຳກັນຄູ່ມື້ຫັ້ນເນາະ ຢູ່ດີໄປກໍຈັກແນວໃດລະເນາະ ມັນຄົນບໍ່ຫຼາຍ. ແຕ່ຍາມນີ້ເປັນຍາມນາເດ້ພີ່ນ້ອງ ມັນກໍບໍ່ໄດ້ຢາກທ່ຽວເດ້ ເບິ່ງນາເບິ່ງຫຍັງ ຖ່າຍຄລິບແຖວທົ່ງໄຮ່ທົ່ງນາເນາະ ບັນຍາກາດມັນດີ. ຕຳໝາກຖົ່ວລະເດີ ບັນຍາກາດຍາມເຊົ້າໆກໍປະມານນີ້ແຫຼະພີ່ນ້ອງ. ພໍ່ນ້ອງເມີຍກໍຫຼາຍຄົນວ່າບໍ່ເຫັນພີ່ນ້ອງ ລາວຫາກໍຢຸດໄປເຮັດງານບໍ່ກີ່ມື້ນີ້ແຫຼະ ແຕ່ລະມື້ນະບໍ່ເຫັນລາວ ຄືລາວໄປເຮັດງານແຕ່ເຊົ້າໆ ເພາະລາວຮັບງານຕໍ່ ລາວຫາກໍແລ້ວງານເມື່ອກີ້ນີ້ ເພິ່ນໄປເຮັດໃຫ້ພໍ່ບ້ານສຸດຫຼໍ່ຫັ້ນລະ. ເຮັດງານໃດ? ໄປເຮັດອັນອ່າງຈູດຂີ້ເຫຍື້ອໃຫ້ລາວຫັ້ນລະ ຢູ່ໂຮງງານນ້ຳດື່ມນະ ຈັ່ງວ່າບໍ່ເຫັນເພິ່ນນະ. ລາວໄປແຕ່ເຊົ້າພີ່ນ້ອງ ເວລາພໍ່ເຖົ້າສີລາວເຮັດງານ ລາວແມ່ນກິນເຂົ້າເຊົ້າ ຫຼືວ່າລາວໄປໂລດ? ລາວໄປແຕ່ເດິກໆ ແຕ່ເຊົ້າໆ ກິນຫຍັງກໍບໍ່ທັນ ຕື່ນມາ ໄປມາບໍ່ກິນເຂົ້າຊ້ຳ. ລາວຟ້າວເຮັດຟ້າວແລ້ວ ລາວເຮັດໄວ. ຊຸດກ່ອນນະ ລາວກໍໄປເຮັດງານນັ້ນ ເຮັດຫຼັກຮົ້ວພີ່ນ້ອງ ທີ່ມອຍໄປຖ່າຍຫັ້ນແຫຼະ ແລະພໍດີເພິ່ນກໍຈ້າງຕໍ່ໄປເຮັດອ່າງ. ຊ່ວງນັ້ນກໍຕຳໝາກຖົ່ວຖ້າແຫຼະ. ນີ້ ສີມືແມ່ເຖົ້າອຳລາ. ໃສ່ເກືອກ່ອນ ໃສ່ແລ້ວ ຍັງ ນ້ອງຍັງຊິໄປເກືອໝູ ກິນກ່ອນໂລດແລ້ວ. ຍາມເຊົ້າເຮົາບໍ່ຄ່ອຍຢາກປານໃດນະ ເຮົາເຄີຍເດ້ ມີແຕ່ເຮັດວຽກຍາມມື້ເຊົ້າ ແລ້ວກໍນັ້ນເຮັດນີ້ ແລ້ວກໍເຄີຍເລີຍແໝ. ແມ່ນ ຖ້າເຮົາຮຽນເອົານະ ຕື່ນເຊົ້າມາບໍ່ເຮັດນັ້ນເຮັດນີ້ ແລ້ວບໍ່ກິນເຂົ້ານະ ມື້ເຊົ້າສອງເທື່ອ ແລ້ວກໍດຽວກໍບໍ່ກິນ. ອັນນີ້ກໍບໍ່ຄ່ອຍຢາກ. ພໍເຮົາເຮັດກິນເຊົ້າ ເຮົາກໍບໍ່ກິນອີກແລ້ວ ມັນບໍ່ຢາກເດ້. ຄັນເຄີຍກິນເຂົ້າເຊົ້ານີ້ ໂອ້ຍ ອົດບໍ່ໄດ້. ແຕ່ຕະກີ້ສາວລອຍເຮັດກັບເຂົ້າເຊົ້າ ແບບຕື່ນມາແມ່ນໄດ້ກິນໂລດເດ້ 7 ໂມງ 7 ໂມງແມ່ນກິນເຂົ້າໂລດ. ໂອ້ຍ ເຮົາເຄີຍກິນແຕ່ເຊົ້ານະ ຕື່ນມາຫິວໂລດ. ເອີ ຢູ່ບໍ່ໄດ້. ດຽວນີ້ໄຄແນ່ແໝ ຕັ້ງແຕ່ເກືອໝູເກືອນັ້ນເກືອນີ້ ແລ້ວກໍຊ່ວຍ ແລ້ວກໍບໍ່ຢາກ. ບາງເທື່ອກໍກິນເຂົ້າທ່ຽງເລີຍຊ້ຳ ສ່ວນຫຼາຍ 10 ໂມງ 11 ໂມງ ເທື່ອເຂົ້າທ່ຽງບໍ່ກິນ ບັດມັນກິນເລີຍເວລາມັນ. ນີ້ພີ່ນ້ອງ ຢູ່ນາກັບນີ້ແຫຼະ ມື້ໃດບໍ່ໄດ້ຊຸມກໍປະມານນີ້ແຫຼະພີ່ນ້ອງ ຢູ່ໃຜຢູ່ມັນ ກໍບາງເທື່ອກໍບໍ່ໄດ້ກິນເຂົ້າພ້ອມກັນຊັ້ນນະ ສ່ວນຫຼາຍ. ແມ່ນ. ຜູ້ນີ້ກິນ ຜູ້ນີ້ໄປ ຜູ້ນີ້ມາ ຜູ້ນີ້ກິນ ຈັ່ງຊີ້ນະ ສ່ວນຫຼາຍກໍໄດ້. ຕື່ນມາແລ້ວກໍວຽກ ແມ່ນ ວຽກມັນໄປ ໄປ ໄປມັນ. ສ່ວນຫຼາຍ FC ເພິ່ນກໍເຫັນແຕ່ຕອນເຮົາຊຸມເດ້. ສ່ວນມາກກໍຈະເປັນຍາມແລງຊະມາກກວ່າພີ່ນ້ອງ. ແມ່ນ. ຕອນເຢັນແລ້ວກໍຕອນທ່ຽງ ແກງໜໍ່ໄມ້ ທີ່ຊຸມແຊວກໍຄືມີສ່ວນມາກສະແກງໜໍ່ໄມ້ ແລ້ວກໍກິນນັ້ນກິນນີ້ເນາະ ໝູກະທອກກະທະ ແມ່ນ ກໍຂອງເຂົານະ. ມັນໜາແລ້ວ. ມາເດີພີ່ນ້ອງ ຜູ້ໃດຢາກກິນອັນສົ້ມຕຳຝີມື ຕຳໝາກຖົ່ວ ຈັກໜ່ອຍເນາະ. ປີນີ້ເຮົາບໍ່ໄດ້ປູກຖົ່ວປີເນາະ. ໄດ້ປູກຢູ່ ຍັງທັນເປັນບໍ່? ແມ່ເຖົ້າປູກຢູ່. ບໍ່ຢາກປາພີ່ນ້ອງເອີຍ. ແນ່ນີ້ ຕື່ນມາກໍປາ ຕື່ນມາກໍປາ. ແມ່ນແລ້ວ ກິນສາມມື້ລຽນແຫຼະເນາະ ສາມມື້ລຽນ ເຊົ້າ ທ່ຽງ ແລງເນາະ ມັນກໍບໍ່ຢາກເນາະ. ມື້ຄືນນີ້ກໍກິນປາ ພຸ້ນຊິໄປຫິວອີກທີພຸ້ນ ຊ່ວງອັນກ່ຽວເຂົ້າ. ດຽວຊິເກືອປາໄວ້ກ່ອນ. ຕຳໝາກຖົ່ວຝີມືເວລາພີ່ນ້ອງ ເຄັມບໍ່ຈັກ. ປາກດຽວພີ່ນ້ອງ ປາກດຽວກໍຈະຕຳປະມານນີ້ນະຄະ. ປາແຫ້ງເພິ່ນ ປາແຫ້ງ ປານາທິຕາເວລະມະນີ. ເບິ່ງຊື່ແລ້ວແຊບ. ເປັນໃດ? ຈາງ. ເວົ້າໄປ. ຈາງ. ເຮົາບໍ່ຢາກເຊື່ອປານໃດ ຄັນແມ່ນເຖົ້າອຳມາລານະພີ່ນ້ອງ ເຂົາວ່າຈາງ. ຈາງແຊບພໍດີ. ແມ່ເຖົ້າຂ້ອຍ ສົງໄສລາວຕ້ອງເຊັກລີ້ນແລ້ວລະ ແຕ່ວ່າມັນແຊະລຽບຮ້ອຍພີ່ນ້ອງເບິ່ງ. ຄືເອົາເຂົ້າຕູ້ຈ້າ. ຫຼາຍເຕີບນະ ປານະຫຼາຍເຕີບເດ້ ແຕ່ວ່າເຮົາມາຕາກແຫ້ງນະ ມັນນ້ອຍເນາະ. ມັນນ້ອຍ ມັນຫ່ຽວເລີຍ. ນີ້ແຫຼະ ເຮົາກໍໃສ່ຖົງໄວ້ ເອົາເຂົ້າຕູ້ພີ່ນ້ອງ. ຈ້າ ໄວ້ກິນ. ເອົາໄວ້ກິນກ່ຽວເຂົ້າຍາມເຊົ້າ. ກ່ຽວເຂົ້າຕຳຖົ່ວກັບຕຳໝາກແຕງ. ເພາະວ່າຍາມເຊົ້ານີ້ເຮົາກິນຫຍັງກໍໄດ້ເດ້ພີ່ນ້ອງ. ງ່າຍໆເນາະ ມັນບໍ່ຕ້ອງຍາກ. ບໍ່ຕ້ອງເສຍເວລາເຮັດກັບເຂົ້າຫັ້ນເດ້. ຜູ້ເຮັດກັບເຂົ້າກໍປີ້ງ ແລ້ວກໍເອົາລົງໄປກິນໂລດຈັ່ງຊີ້ ບໍ່ເຄິກເວລາ. ເຂົ້າເຮົາກໍຍັງອີກອັນເຫິງພີ່ນ້ອງ ມັນຫາກໍຊິເລີ່ມອອກ ອອກພັນສາແລ້ວພຸ້ນແຫຼະ ຊິໄດ້ກ່ຽວເນາະ. ໂອເຄແຫຼະ ເຮົາຈະກ່ຽວແລ້ວ ຄາຝົນນີ້. ຂອງບ່າວແອນແຮ່ງຄັກເນາະ ນາຕິດກັບແມ່ເຖົ້າແຫຼະນະ ມັນລົງເບິດແລ້ວ. ແມ່ເຖົ້າແຫຼະວ່າຊິກ່ຽວມື້ນີ້ແຫຼະ ວັນທິດນະ ລາວຄິດໄວ້ ແຕ່ວ່າຝົນມັນຍັງຕົກຢູ່ ສົງໄສ. ໂອ້ຍ ບໍ່ກ້າດອກ ມືດຈະຫຶບນັ້ນ ຢ້ານສ່ຽງນະ. ວິດວັນທີ 28 29 ພຸ້ນ. ຄັນບໍ່ມາລູກໃໝ່ ຄັນບໍ່ມາລູກໃໝ່ ຄັນບໍ່ມາລູກໃໝ່. ເຂົ້າ ບັດເຂົ້າຕັດເນາະ ລາວຊິຕັດເອົາເດ້ ຕັດນຳກ່ຽວນຳນີ້ ຄັນຝົນຮຳນີ້ ໂອ້ຍ ຍາກຢູ່ນະ. ນ້ຳກໍຈະວ່າເຕັມໄຮ່ນາວ່າຈັກຂອງລາວກັນ. ໂອ້ຍ ບໍ່ທັນແຫ້ງ ເປັ່ງອອກບໍ່ໄດ້ດອກ ເປັ່ງໄລ່ຫຼວດໆໆໆ ເພື່ອມັນຊິແຫ້ງ ເປັນອາທິດເພື່ອມັນຊິແຫ້ງ. ຝົນບໍ່ຕົກຄູ່ມື້ພັດເປັ່ງຊະ. ໄດ້ສອງຖົງພີ່ນ້ອງ ເນຍເນາະ ສອງຖົງ ອາຫານບ້ານເຮົາ. ມັນແຊບນີ້ແຫຼະ ປາແຫ້ງມັນນົວເດ້ ປາແຫ້ງບ້ານເຮົາ ນົວ ທຳມະຊາດ. ກັບຍາມນີ້ມັນທອດກິນດອກເຂົ້າເດ້ພີ່ນ້ອງ ແຊບໆເດ້ ນົວ ກະປູກະແຊບ. ໄດ້ຢາກກະປູບໍ່ໄດ້ໄປຫາເກັບໃຫ້. ແມ່ເຖົ້າແຫຼະເດ້ ມາລົງຕອນລາວນະ ລາວບໍ່ເອົາກະປູ ບໍ່ໄດ້ໄປຊອກມັນເນາະ ເອີ ຊອກ ລາວບໍ່ເອົາກະປູ ກະປູລະລາມໆຢູ່ ມັນມາຈັບໃນໂຕ່ງຕອນລາວນະ ມັນມາຢາກມາກິນປາໃນອັນນັ້ນ ລາວກັບມັນຢຸດລົງໃນຕອນລາວນະ ບັກຫຼາຍ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະ. ໄປແລ້ວ ສະບາຍດີ ໄດ້ສອງຖົງພີ່ນ້ອງ. ສະບາຍດີ.